ତ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ଏସ୍କେ ବ୍ଲଗର, ସବୁଆଡ଼େ ମୋର ଚାର୍ ପାଞ୍ଚଟା ଲଭର। ତ ଆଜିର୍ ନଜାରା ଦେଖି ପାରୁଥିବ, ବହୁତ ସୁନ୍ଦର ଅଛେ, କାଏଁ କି ବର୍ଷା ମାସ ଷ୍ଟାର୍ଟ ହେଇଗଲା ନା, ଆଉ ରଥଯାତ୍ରା ପରେ ପରେ ବର୍ଷା ମାସ ଷ୍ଟାର୍ଟ ହେଇ ଏଖା ଯାଏସି। ତ ନଜାରା ବହୁତ ସୁନ୍ଦର ଦେଖବାର୍ ଲାଗି ମିଲସି, ଆଉ ସବୁଆଡ଼େ ହରିୟାଲି ହରିୟାଲି ଥିସି, ତ ବହୁତ ଭଲ୍ ଲାଗ୍ସି। ଆଉ ଥଣ୍ଡା ଥଣ୍ଡା ପବନ ସବୁଆଡ଼େ ବହୁତ ଥିସି, ଆଉ ଫିଲ୍ ଗୁଟେ ପୁରା ଅଲଗା ଆଏସି। ଆଉ ଇ ମାସେ ନା ଏନ୍ତେ ଯେନ୍ତା ଥଣ୍ଡା ଥଣ୍ଡା ପବନ ଆଉ ସବୁଆଡ଼େ ଯେନ୍ତା ଭ୍ୟୁ ଜବରଦସ୍ତ ଥିସି ନା, ତ ସବୁ ଛୋଟ୍ ବେଲର୍ କଥା ମନେ ପଡ଼ିଯାଏସି କି କାଣା କରିଥିନୁ, କେନ୍ତା କରିଥିନୁ, ସବୁ ବହୁତ ଭଲ୍ ଲାଗ୍ସି ଆଉ ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ତ ଆଜି ଆମେ ଯିବାର୍ ଲାଗି ରେଡ଼ି ହେଇଗଲୁନା କାମ୍। ତ ଚାଲ କାମ୍ ଯିମା ଆଉ ସବୁଆଡ଼ର ନଜାରା ଦେଖାମି, ଭ୍ୟୁ ଦେଖାମି, ବହୁତ ଭଲ୍ ଭଲ୍ ଭ୍ୟୁ ମାନେ, କାଏଁ କି ଇ ମୌସମରେ ବହୁତ ସୁନ୍ଦର ଆଏସି ଭ୍ୟୁ। ତ ଚାଲ ଯିମା କାମ୍ ଆଉ ସେନ ଯାଇକରି ଦେଖଉଛେଁ ଆପଣମାନକେ। ଆଉ ଆମେ କାମ୍ ଯିବାର୍ ଲାଗି ରେଡ଼ି ହେଇଗଲୁନା। ତ ଚାଲ ଯିମା ଫଟାଫଟ ଆଉ ସେନ ଭ୍ୟୁ ମାନେ ଆପଣମାନକେ ଦେଖାବି ଆଜିର୍ ଭିଡିଓରେ। ତ ଲାଷ୍ଟ ତକ୍ ଭିଡିଓରେ ବନି ରହ, ଚାଲ ଯିମା। ତ ଗାଇସ୍, ଆମେ ଆମର୍ ରୋମିଓ ବାଇକ୍ କେ ଧରି କରି ବାହାରି ଗନୁ ଆମର୍ ଘରୁ। ତ ଚାଲ ଯିମା, ଏଟା ଆମର୍ ଗଲି, ଆମ ଗଲି ନୁ ବାହାରମୁ। ଆଉ ଆମର୍ ଗଲି ନୁ ବାହାରବାର ଆଗରୁ ଆପଣମାନକେ କିଛି ଦେଖାବାକେ ଚାହୁଁଛେଁ। ତ ଚାଲ ଆଗକେ ଟିକେ ଯାଉଁ ଆଉ ଆପଣମାନକେ ଦେଖଉଛେଁ। ବାହାରବାର ଆଗରୁ ଆମେ ଦର୍ଶନ କରି କରି ବାହାରି ଗନୁ ପ୍ରଭୁ ଜଗନ୍ନାଥକେ। ତ ଗାଇସ୍, ଆମେ ବାହାରି ଗନୁ କାମ୍ ଯିବାର୍ ଲାଗି। ତ ଦେଖି ପାରୁଥିବ ବଜାରର ଭ୍ୟୁ କେନ୍ତା ମସ୍ତ ଅଛେ। ଆମେ ରୋମିଓ ରାଜା ରେ, ଇନେ ରୋମିଓ, କାଏଁ ଯେ ରୋମିଓ ବସି ଆସ, ଦିନ ମାତ୍କେ ଦେଖିଲେ ସଦା କହ ସ୍ପିଡ ବାକ୍ସ। ତ ଗାଇସ୍, ଆମେ ଫାଇନାଲି ଦୁକାନ ପହଞ୍ଚି ଗନୁ। ଆର୍ ଦେଖି ପାରୁଥିବ ଯେନ୍ତା କି ଆମେ ସବୁ କଲର ମାରସୁଁ, ତ ଏଇଟା କଲର ମାରମୁ। ଆଉ ଏଇଟା ଗୋଟେ ମୋର୍ ସେ ଦୋସ୍ତ, ଯାର୍ କି କଥା କଥାରେ ମାତୃଭାଷା ବାହାରସି, ସେଥିର୍ଲାଗି ସେମାନକେ ଜାଦା ଭିଡିଓରେ ନେବାରଟା ନେସି। ତ ଚାଲ ଆର୍ କିଛିଟାକେ ଦେଖଉଛେଁ, ଆଉ ତାପରେ ଆମର କାମ କର୍ମା, ଆଉ କାଣା କେନ୍ତା କର୍ମୁ ସବୁ କିଛି ଦେଖାବି ଆଜିର୍ ଭିଡିଓରେ। ତ ଲାଷ୍ଟ ତକ୍ ଭିଡିଓରେ ବନି ରହ। ଫେର୍ ସେ ଗୋଟେ ଦୋସ୍ତ ଯେନ୍ କି ଫାର୍ଷ୍ଟ ଟାଇମ୍ ଟୁକିଲ୍ ଦେଖି ଯାଇଥିଲା, ଟୁକିଲ୍ କେ ରିଜେକ୍ଟ କରିଦେଲା। ସେଟା ବି କାଁ ବୋଲି କରି, ଟୁକିଲ୍ ଖୁବ୍ ଗୋରା ଅଛି ବୋଲି କରି, କାଏଁ ଯେ କି ମେକଅପ୍ ଖର୍ଚ୍ଚା ଉଠେଇ ନାଇଁ ପାରନି ଲୋକ୍, ସେଥିର୍ଲାଗି ରିଜେକ୍ଟ କରିଦେଇଥିଲା। ଫାର୍ଷ୍ଟ ଟାଇମ୍ ଏନ୍ତା ପିଲା ଦେଖବାକେ ମିଲଲା। ତ ଦେଖି ପାରୁଥିବ, ଫେସ୍ ଟିକେ ଦେଖିଦିଅ। ଓ, କି ସ୍ମାଇଲ୍! କଳାକାରୀଟା ଟିକେ ଜାଗିଗଲା, ତ ତାକର କଳାକାରୀ ଟିକେ ଦେଖାମା ଏବେ। ଯୋଉ କାଁ ଗାନା ଗୋଟେ ଯୋଉ। ତ ଗାଇସ୍, ମହାସମୁନ୍ଦ ଟୁ ରାୟପୁର ଯିବାର ଅଛି ବୋଲେ କଣ୍ଟାକ୍ଟ କର ମକେ, ତମକେ ଇନଷ୍ଟାଗ୍ରାମ ନେ ପଠେଇଦେବି। ଯାକେ ମାରୁ କହ, ଷ୍ଟାଟସ୍ ଲଗେ ମାରିବି। ଅନଲାଇନ ଗୁଣ୍ଡା ମାନେ। ଆର୍ ଗୋଟେ ସେ ମୋର୍ ଦୋସ୍ତ, ଯାର୍ କି 20 ବରଷ ହେଇଗଲା ନା, ହେଲେ ମେଛା ଟାଣି ଆଜ୍ ତକ୍ ନାଇଁ ଫୁଟବାର୍ ତାର୍। ଦେଖ, ଫୁଟଲାନୁ। ଟିକେ ଟିକେ ଫୁଟିଛେ। ଏଟା ଜଡ଼ା ତେଲ ଲଗଉଛନ୍ ଯେ ଫୁଟୁଛେ ଏବେ ଧୀରେ ଧୀରେ। ହେ କି ନାଇଁ? ତ ହ୍ୟାଲୋ ଗାଇସ୍, ଆମର୍ କାମ ଧନ୍ଦା ସରଲା, ତ ଇଟା ଆମେ ଖାନା ଖାଇ ଯିମୁ, ଆମର୍ ଖାନା ଛୁଟି ହେଇଗଲା। ଏନ୍ତା କହବା କି ତ ଆମେ କିଛି କାମ ନାଇଁ କରି ବୋଲ, ତ ଖାଲି ଯିବାର ବସିଥିଲୁ। ବାକି ଡିସପ୍ଲେ ଉଡ଼ିଗଲା। ଖୁବ୍ କାମ କରିଦେନୁ ବୋଲ ଦଉଛେଁ। ମୋର କାମ ନାଇଁ କରି ବୋଲି ମୋର ଡିସପ୍ଲେ ଉଡ଼ିଗଲା। କାଣା କହବି ଆଉ, ମୋର୍ କାମ ନାଇଁ ଦେବା। ତ ଫାଇନାଲି ଗାଇସ୍, ଆମେ ଦୁକାନ ନୁ ପଲେଇନୁ ଖାନା ଖାଇବାର୍ ଲାଗି। ଆଉ ଖାନା ଘରେ ନି ହେବାର୍ ତାଲ୍। ଆରେ ଫେର୍ ଅଧା ଘଣ୍ଟା ବାଇ ଜଗବାର୍ ପଡବା ଖାଇବାର୍ ଲାଗି। ଏନା ପେଟ୍ ଜଲି ଗଲାନ। ତ ଯେତେବେଲେ ତକ୍ ଖାନା ବନୁଛେ, ଆମେ ଆମ୍ ଟିକେ ଖାଇଦେମା ସେତେବେଲେ। ଆଉ ଖାନା ହେଲେ ଖାନା ଖାଇ କରି ଫେର୍ କାମ୍ ଯିମା। ତ କିଏ କିଏ ଆମ୍ ଖାଇବ ବୋଲେ ଆଏବ ଆମ ଘର୍, ଆମ୍ ଖୁଆମି। ଆମର୍ ଖାନା ପିନା ଆସିଗଲା, ଆମେ ବସିକରି ଏବେ ଦୁଇ ଭାଇ ଖାଇ ପକାମୁ। କାଁ ହେଲା, ମୁହଁ ଆଡୁଛୁ କା? ନାଇଁ ଦେଖା ହୁଏ। ପଡବା। ଇଟା ଆମେ ଖାନା ଖୁନି ଖେଇ କରି ଆଏନୁ ଆର୍ ଫେର୍ ବସିଛୁଁ। କାଁ କରବ? ବସବାରଟା, କାମ ହେବାରଟା ଆରୁ କାମ କରବାରଟା ନା, ଖାଲି ଲାଇଫ୍ ରେ ଖାଲି ଏତ୍କି ନା, ଆର୍ କିଛି ଧନ୍ଦା ନାଇଁ ନା। କାଁ କରବ, ଏଇ ଧନ୍ଦା ଟିକେ ମାନ୍ଦା ଚାଲିଛେ ଆମର। ମୁଇଁ ଟିକେ ବ୍ୟାଙ୍କକ୍ ଯାଇକରି ପଲେଇ ଆସିଲି ତ ପଇସା ପତର ସର୍ଟ ହେଇଗଲା ବୋଲି ଲୋକ କାମ କରୁଛନ୍, ନାଇଁ କରନ୍। ବୁଝିଲ? ବିନ୍ଦାସ ପିଲା। ବିନ୍ଦାସ ପିଲା। ଘରେ ବସିକରି ଖାଉଥିଲି। କେନ୍ଟା ଖାଇସ? ଓଡ଼ିଆ। ଆଚ୍ଛା। ଓଡ଼ିଆ କି କିନ୍ତୁ ଦିନ ପଲେଇ ଗଲା, ମେହେନ୍ଦି ଛାଣି କରି ପଲେଇ ଗଲା। କାଣା କହୁଛ? ଯେ ସେ ତମର ସେ ଟୁକେଲ କେଁ ଯେ ରିଜେକ୍ଟ କଲ, ଟିକେ କହିଦିଅ। ଯେନ୍ ହିସାବେ ଗୁରି ଥିଲା କି ନି, ତାର ମେକଅପ୍ ର ଖର୍ଚ୍ଚା ଉଠେଇ ଉଠେଇ ମୁଇଁ କଙ୍ଗାଲ ହେଇଯାଇଥିଲି। ହେଥିର୍ ଲାଗି କାଲିଟା ସେଟିଂ କର, କାଲିଟାକେ ବିହା ହୁଅ, ମେକଅପ୍ ର ପଇସା ବି ବଚିଯିବା, ବୁଝିଲ? ତ ଗାଇସ୍, ଦେଖି ପାରଲ ଆମର ଦୋସ୍ତ କାଣା କହଲା, ତ ସେ ହିସାବରେ କାଲି ଟୁକେଲ ଗୁଟେ ପଟାବ, ଗୋରି ଟୁକେଲ ପଛେ ନାଇଁ ପଡବ, କାଏଁ କି ସେଦିନ ତମେ ନିଜେ ହିଁ ଚୋର ହେଇଯିବ। ତ ଆଜି ଲାଗି ଭିଡିଓ ଏତ୍କି ଥିଲା, ନେକ୍ସଟ ମୁଁ ଆଉ ଗୁଟେ ଭ୍ଲଗ ରେ। ଜୁହାର, ଜୟ ମା ସମଲେଇ।